ܒܫܝܢܐ ܥܡܘ ܚܠܦ، ܟܚܙܠܘܟ ܐܕܝܘܡ ܗܬܣܢ ܟܠܘܟ ܟܠܝܐ ܗܪ ܟܒܐܡܪܝܬܐ ܣܘܪܬܠܝ، ܥܡܘ ܥܕܐ ܢܘܨܪܝܘܝܐ، ܦܨܝܚܐ ܗܬ، ܟܒܥܢ ܡܚܟܬܠܢ ܟܝܟܐ ܥܠ ܪܚܫܝܕܘܟ ܡܩܢܐ ܐܕܝܘܡ ܣܕܢܐ. ܒܫܪܘܠܘ، ܐܪ ܪܚܫܝܕܢ ܠܬܐ ܕܚܘܡܐ، ܐܪ ܪܚܫܝܕܢ غلبة ܪܒܐ ܢܐ، ܐܪ ܪܚܫܝܕܢ غلبة، غلبة ܥܠܘܝܐ ܢܐ، ܟܡܫܟܪܝܢܐ ܐܠܘܗܘ، ܡܐ ܝܘܡܢ̈ܐ ܟܠܐ ܝܘܡܢ̈ܐ، ܐܕܝܘܡ ܐܬܝܢܐ ܗܪܟܐ ܫܡܥܝܢܐ ܕܓܕܒܘ ܐܝ بلدية ܕسودرتاليا، ܕܘܫܢܘ ܠܝ ܓܘܕܝܕܢ، ܚܕܪܝܢܐ ܒܝܢܬܝܗ، ܡܕܐ غلبة ܫܦܝܪܘ ܣܡܐ، ܡܕܐ غلبة ܡܦܨܚܘܢܘ ܣܡܐ، ܐܕܝܘܡ ܟܝܒܝ ܕܡܢܘ ܝܘܡܐ ܕܘ ܚܓܘ ܕܐܢܐ ܥܝܡ̈ܐ ܣܘܪ̈ܝܝܐ، ܕܝ ܥܠܝܡܘܬܐ ܣܘܪܝܝܬܐ، ܟܠܗ ܕܙܡܪܗ ܥܡ ܝܘܣܦ ܘܙܝܪ ܗܪܟܐ ܐܝ ܙܡܪܬܐ ܕܝ ܓܘܕܝܕܢ، ܝܥܢܝ ܐܪ ܪܚܫܝܕܢ ܟܕܡܪܠܝ ܕܚܘܡܐ ܠܬܐ، ܕܝܘܡܐ ܠܬܐ، ܘܒܘ ܚܝܠܐ ܕܐܠܘܗܘ ܐܡܐ ܣܝܠܢܝ ܓܡܕܘܡܝ ܒܘ مستقبل، ܘܒܐܢ ܫܢ̈ܐ ܕܩܡܘܬܝܢܐ ܓܕܘܝܢܐ ܟܐܣܬܪ ܘܟܐܣܬܪ ܡܘܚܐ. ܬܘܕܝ ܠܡܪܝܘ، ܐܚܢܐ دايما ܟܡܬܝܩܢܝܢܐ ܐܠܘܗܘ ܥܡܝܢܐ ܝܘ، ܘܒܘ ܚܝܠܐ ܕܐܠܘܗܘ ܓܡ ܚܠܩܝܢܐ ܕܘܣܬ غلبة ܪܒܐ ܠܫܢܐ ܘܥܡܢܐ ܕܝܕܢ. ܬܘܕܝ. ܓܠܒܐ ܠܘ ܥܡܝܕܢ ܐܘܣܘܪܝܘܝܐ. ܟܝܒܟ ܡܗܬܣܐ ܡܚܟܬܠܢ ܥܠ ܪܚܫܝܕܘܟ ܡܩܢܐ ܒܘ ܡܝܕܢ، ܒܦܨܚܘܬܬܐ؟ طبعا احنا كعامو ܟܠܝܢܐ ܦܨܝܚܐ احنا ܒܘ ܡܝܕܢܘ ܕܗܘܝ، ܘܗܢܘ ܡܕܐ مكتب ܙܒܢܘ ܠܘ ܥܡܝܕܢ، ܘܟܡܬܝܩܢܘ ܠܝܬ إنسان ܕܠܐ ܦܨܝܚ ܒܘ ܡܕܐ ܕܡܛܠܗ، ܗܢܘ ܡܕܐ غلبة ܪܒܘ ܝܘ، ܘܟܡܬܡܢܝܢܐ ܕܡܝܩܕܡܝ ܙܬܪ ܘܕܘܢ ܘܠܘ ܒܣ ܒرياضة، ܒܩܪܝܐ، ܒܟܠ ܡܕܐ ܕܘܢ ܗܘܚܐ ܘܠܦ قدام ܘܟܘܫܘܪܐ. ܫܡܥܘܢܘ، ܫܩܝܠܘܟ ܐܝ ܦܢܠܐ ܕܐܢ ܡܫܬܥܝܘܢ̈ܐ. ܟܝܒܟ ܬܝܘܟܐ ܟܝܟܐ ܡܚܟܬܠܢ، ܒܝܢܐ ܫܟܐ ܫܩܠܘܠܘܟ ܘܐܝܕܐ ܒܘ ܗܬ ܚܝܩܠܘܟ ܝܘ. طبعا ܗܬܐ ܡܥܕܪܢܘܬܐ ܘܐ ܠܛܠܒ̈ܐ ܕܝ ܩܡܫܠܘ ܕܩܘܪܢ ܛܡܘ، ܘܐܚܢܐ دايما ܟܡܫܓܥܝܢܐ ܚܕܟܡܝ ܗܢܝ ܐܘ مستقبل ܕܘ ܥܡܝܕܢ ܕܩܘܪܢ ܘܕܡܝܩܕܡܝ، ܘܗܘܚܐ ܚܕ ܕܘܫܢܘ ܠܫܢܝܐ ܘܢܩܚܠܗ ܬܘܫܒܗܘܪܐ ܠܫܢܝܢܐ. ܐܝ ܦܢܠܬܐ ܕܘܝܘ ܡܕܐ ܪܒܘ ܘܩܝܡܐ ܠܘ ܡܝܕܢܘ ܐܣܝܡ، ܝܥܢܝ على القدر ܕܘ ܡܝܕܢܘ ܕܗܘܝ ܪܒܘ، لازم ܕܘܐ ܚܩ ܕܝ ܦܢܠܬܐ ܣܢܐ غلبة ܪܒܘ. ܘܡܗܕܝܘܠܝ ܠܘܐ ܒܪܝܕܝ ܕܠܘܫܘܠܐ، وإن شاء الله ܚܕܟܡܝ ܐܘ ܡܝܕܢܘ ܟܠܗ ܠܫܢ ܐܢܐ ܥܝܡܝܕܢ ܠܘ مستقبل ܗܢܐ ܣܢܐ ܕܡܟܡܠܝ ܐܘ ܡܕܐ ܕܟܣܝܡܝܢܐ ܠܗ ܐܚܢܐ. ܢܣܡ ܣܝܕܝ ܡܣܘܪܝܝܐ ܣܬ ܟܡܘܢܘ ܐܝ ܦܢܐ ܗܘܝܐ ܒܪܝܟܐ ܠܘܐ ܒܪܝܕܘܟ، ܘܒܪܝܟܐ ܣܢܐ ܠܘ ܥܡܝܕܢ ܐܘܣܘܪܝܘܝܐ ܟܠܗ ܒܒܪܝܬܐ ܟܠܗ، ܠܝ ܦܨܚܘܬܬܐ ܠܘ ܓܘܕܐ ܣܘܪܝܝܐ ܩܡܝܪܐ ܒܘ Allsvenskan. ܦܨܘܚܘܝܐ ܐܚܢܐ ܘܥܡܢܘ ܦܨܝܚܘܝܘ ܘܚܕܟܡܝ لازم ܣܝܡܝܢܐ ܡܥܕܪܢܘܬܘ ܠܚܘܕܪܝܕܢ ܟܠܗ، ܠفرق ܕܝܕܢ، ܠܟܠ ܡܕܐ ܕܟܡܥܠܐ ܐܘ ܫܡܘ ܕܘ ܥܡܝܕܢ ܘܕܣܘܪܝܘܝܬܘ، ܐܚܢܐ ܠܬܠܢ غير ܢܘܫܘ، ܐܚܢܐ ܠܚܕܘܕܐ ܐܚܢܐ، ܘܐܚܢܐ لازم ܡܥܘܢܝܢܐ ܚܕܘܕܐ، ܕܗܘܝܠܢ ܫܡܘ ܒܝܢ ܕܘ ܥܡܘ، والحمد لله، ܟܡܫܟܪܢܐ ܐܠܘܗܘ، ܐܘ ܡܕܐ ܕܡܛܝܢܐ ܠܗ غلبة ܟܐܣܢܐ ممنون ܐܚܢܐ، ܘܗܝܫ ܠܦ قدام. ܝܐ ܒܫܝܢܐ، ܬܘܕܝ غلبة. ܘܗܪܟܐ ܣܢܐ ܟܬܥܡܝܢܐ ܟܝܒܟ ܗܬܣܐ ܡܘܕܥܬܠܢ ܥܠ ܪܘܚܟ؟ ܫܠܘܡܘ، ܐܢܘ ܫܢܝ ܚܢܐ ܐܝ ܐܬܘܕܘܣܝܘ. ܗܬ ܡܘܩܐ ܦܨܚܬܐ ܗܬ، ܗܬ ܐܪ ܪܚܫܝܕܘܟ ܐܝ ܕܪܒܢܐ، ܡܚܟܝܠܢ ܡܬܝܩܢܬ ܐܘ ܡܝܕܢܘ ܓܕܘܒܐ ܐܝ ܦܨܚܘܬܬܐ ܓܕ ܩܬܐ ܘܠܢ ܠܘ ܥܡܝܕܢ ܐܘܣܘܪܝܘܝܐ؟ ܐܚܢܐ غلبة ܦܨܘܚܘܝܐ ܐܚܢܐ، ܘܐܚܢܐ ܦܪܓܘܠܢ ܐܘ ماتش ܒܘ تلفزيون، ܘأول ما ܕܚܠܨ ܐܘ ماتش، ܐܚܢܐ ܣܡܠܢ ܚܕ حفلة ܒܘ ܒܝܬܘ، ܐܚܢܐ ܣܡܠܢ حفلة ܒܘ ܒܝܬܘ، ܣܡܠܢ ܥܡ ܚܘܪ̈ܘܢܝܕܢ، ܘܫܬܝܠܢ شامبانيا، ܝܥܢܝ ܐܘ ܦܨܘܚܘܬܝܕܢ ܐܚܢܐ أول ܡܕܐ ܥܝܫܝܢܐ ܠܗ ܒܘ ܒܝܬܘ. ܘܒܬܪ ܥܡ ܚܘܪ̈ܘܢܝܕܢ ܘܠܪܘܠ ܘܗܘܚܐ. ܬܘܕܝ غلبة. ܡܕܐ، ܬܘܕܝ. ܘܫܠܘܡܘ ܠܘ أهل ܘܠܘ جماعة ܟܠܗ ܘܬܘܕܝ غلبة. ܗܬ ܡܘ ܟܡܚܕܡܬ ܠܢ ܦܪܓܘܢܝܕܢ؟ ܐܢܘ ܟܡܢܘ ܐܠܦܘ ܒܪܝܟܐ ܗܘܐ ܠܘ ܬܚܡܝܕܢ ܕܣܠܩ، ܘإن شاء الله ܡܝܢܐ ܠأعلى، ܘܡܬܡܢܝܢܐ ܕܥܘܠܐ ܘܗܩ ܐܚܪܢܐ، ܘܐܚܢܐ ܒܚܨܝܢܐ ܡܥܘܢܝܢܐ ܠܗ ܒܘ ܟܠ ܐܡܟܢܝܕܢ. ܘܬܘܕܝ ܣܘܪܝܘܝܐ ܣܬ ܘܣܘܪܝܘܝܐ ܟܠܗ. ܘܐܚܢܐ ܟܕܥܡܝܢܐ ܐܝ ܓܘܕܝܕܢ ܐܝ ܣܘܪܝܝܬܐ ܕܟܬܘ ܒܣܘܕܪܬܠܝܐ، ܠܐܢ ܐܝ ܓܘܕܐ ܠܬܘ ܣܘܕܪܬܠܝܐ ܒܣ، ܠܐ ܣܘܪܝܘܝܐ ܕܒܪܝܬܐ ܟܠܗ ܝܘ، ܡܥܠܠܐ ܪܫܝܢܐ، ܘܐܚܢܐ ܟܣܡܝܢܐ غلبة ܬܘܕܝܘܬܐ ܪܒܐ ܠܐܪܓܢ ܡܠܟܐ ܡܝܫܝܠ، ܕܩܕܪ ܡܘܣܩܠܢ ܠܘ ܕܪܓܢܐ ܕܟܬܢܐ ܐܕܝܘܡ ܐܚܢܐ ܐܝܒܐ. ܬܘܕܝ ܠܘ ܟܡܘܢ ܣܘܕܪܬܠܝܐ، ܕܗܘܠܐ ܠܢ ܐܝ ܩܝܡܬܐ ܠܘ ܚܓܐ ܕܗܘܝ ܠܢ ܠܘ ܐܝ ܣܘܩܐ ܕܐܠܘ ܣܘܢܣܟܐ. ܘܬܘܕܝ ܠܣܘܪܝܝܘ ܨܘ.